သာသနာတော်နှစ်2559နှစ်ကောဇာတဂရီ1385ခုနှစ်တကူလဇန်15ရက်2014ခုနှစ်ဧပြီလ14ရက်မန္တလေးတိုင်းဒေသကြီးပြည်ဦးလေးမြို့နယ်အောင်ချမ်းသာရွာဓမ္မသာယသာသနာစင်တာဓမ္မရတိမဟာဓမ္မတဘာဓမ္မယုံ၌စင်ကျင်းပပြုလုပ်အပ်သည့်တင်ညာအကြနေညာဥယံဓမ္မသဘင်အခဏဝေရန်ကုန်တိုင်းဒေသကြီးအင်းစိန်မြို့နယ်ဥလာအောင်ဒေါခင်မေကြီးတို့အားရည်စူး၍မောင်ချမ်းမြိတ်အောင်နှင့်ဥအောင်လွင်အောင်ဒေါအိန္ဒရာအောင်တာမောင်အောင်စီဖြူသမီးမချောတိရီလွင်မိသားစုတို့၏အမတဒါနဓမ္မဒါနအဖြစ်ဖြင့်ဟုတ်ကြအတော်မြတ်ဗုဒ္ဓဤတမ္မာတံဗုဒ္ဓခုံတော်တရားဒေသနာတော်ဒီကနေ့ညဓမ္မသဘင်ခန္ဓာကိုရှင်ဘုန်းတော်သခင်ရှင်တော်မြတ်ဖရာဤမဟာကရုဏာကုံကိုအာယုံပြုကာတိကျူဖွဲ့ဆိုအတော်ဝန္ဒနာပနာမအာတိတဂါထာကိုရွတ်ဆိုပူဇော်ခြင်းဖြင့်စတင်ကြရအောင်ယောကပကောတိဟိပိအပမေယံကာလံကရောတောတိဒုက္ကရာနိခေရံကတောလောကဟိတယာနာထောနမောမကာရုဏိကတတတ္တယောနာထောဝိနိယမြာစွာတတဝါဤချမ်းသာစီးပွားလူလာတောင်းတဂုံပေါင်းခါသဖြင့်နာထမြညာချင်းရှင်တော်မြတ်ဖရာသည်ကမ္ပဂောတိဟိပိဂရေကဘာအေအတွက်သင်္ချာတို့ဖြင့်တော်လဲအဘေမေယံဤအတွက်တိုင်းတာဖော်ပြခြင်းငါမစွမ်းနိုင်ပါသောကာလံလေးအသင်ချေသိနေကဘာရှိကြသောကာလပတ်လုံးလောကဟိတယသတ္တလောကဤအကျိုးစီးပွားအလုံးငါအတိဒုက္ခရာနိဥ္စာအသက်ချင်းလဲအင်္ဂါမေတ္တာကြီးမှသမိတာနှင့်တထာဇနီဆွန်ရင်ကြီးဟုစတိထဝေငါသွဲအစုအလုံးခဲရင်တော်မူတော်ကိုကရွန်တော်ဖျားဖြစ်ရန်ဤတန်ကြိုးကုတ်အာထုတော်မူရသည်ဖြစ်၍ခေရံလက်ချင်းမျက်လုံးအသက်ဆုံးလျက်နှလုံးစိတ်ဝံကိုရောဤပင်မခြင်းသို့ကတောဘဝတဏ္ဏချိန်ဖမြာစွာရောက်တော်မူခဲ့ရရှာလိပြီမဟာကရုဏိကတတ္တတဝမြတ်ရင်ဝေတာကဲ့သို့တနာချစ်ခင်မဟာကရုဏာရှင်ဖြစ်တော်မူသောတသနာတသဝေနယမြာစွာတတဝဤချမ်းသာစီးပွားလူလာတောင်းတဂုံပေါင်းခါသည်ဖြင့်နာထမြညာထိုရှင်တော်မြတ်ဖရာအားနမောယုတိပြောင်းပြောမှန်ကိုလျော၍ကရောယုကျိုးရှိခိုးခြင်းသည်အတုပဲဝတ္တုစင်စစ်မတွေ့ဖြစ်ပါစေသတည်းယဗုဒ္ဓဤတမ္မာတမ္ဗုဒ္ဓဂုံတော်တော်ဘဂဝါဣတိပိသမ္မာသမ္ဗုဒ္ဓောလောကမှာသရဝါရီအလုံးထဲမှာသီလအားဖြင့်တမာရီအားဖြင့်ပညာအားဖြင့်အမြင့်မြတ်ဆုံးလို့ဆိုရတဲ့ပုဂ္ဂိုလ်ဗုဒ္ဓဆိုတဲ့ပုဂ္ဂိုလ်ရဲ့အရေးချင်းတွေကိုတလောကလုံးကအတိမတ်ပြုထားတဲ့အထင်အရဟံဆိုတဲ့ဂုဏ်တော်ပြီးတဲ့နောက်မှာသမ္မာသမ္ဗုဒ္ဓဆိုတဲ့ဂုဏ်တော်ကိုဖော်ပြထားတာဖြစ်ပါဘုရားဝါဒဝင်သူတော်စင်နေနေစင်နေမြတ်ရှ िख ိုးနေကြတဲ့နမောတတဆိုတဲ့အထဲမှာလဲနမောတတဘဂဝတ်တော်အရဟတော်သမ္မာသမ္ဗုဒ္ဓတလို့ဆိုပြီးတော့မြတ်စွာဘုရားရဲ့ဂုဏ်တော်ထုတ်ပေါ်ပြီးတော့ရှ िख ိုးကြတာ
Chinu ayare seitane. Yes, of yaya goniu. Topo jara chit. Piago nori u disi nale bo suraha. The radia siu nebsenaimu. Pinya si de bogu gama. Yes, of yaya goni chinu gondi. Tin and swan si de bo. Tajamu burava dariha. Pinya yi chin tu de lao. Chusa jaya. Yonji mudra tata nero. Loma pibu. A dipinya do de on. Chusa jaya. Chusa re kama. Yes of the other game, Guram Yama. A gulu gongi re ne pisone. Tumbo, dilu gongi re si de boku mada. Logama. Ago dide boku. Sipse de lusura. Can you la jaya mapit? Erelo maholo si. Tuga le peya, aga le peya. Logama peya sore bokuria leve. A shoshu peya mandamiae. Nogale, nolai nobaria, si jara. Nolai noba, si di dredger. Peya a sim mansura. Pelu yi chini ne shima. Pelu yi chin bima, peya siman pite sura. Santa matara, si debo. Diniama. The tourist Kailo needed. The Gadioga shout Abu Re. Do shout Hara, the Charam Ho. Nanganja Dariga, Pama di Lare Kama. Whatever that we mahode, Nanganja Daria. Megon told me she died. Karma Bodhaga, Tukudu, Nabhaya lo Pyora. La, Tomho, Tukudu, Paya lo Jinyara la. Tomho, Tazonyanga, Paya Pshipi lo, Tokbyan Jinyar Bira la. Ero Paya Sure, Sangu, Jutin Dhammatara, Shida la. Pesani ya Paya lo, Koyara lelu, sure megongu, meli shija de. Dijin lu mira le pana in a bomb. Huh? Lurai lurai ha. Mimiro, Jonji gogwea, bada de asura shida. Rodru di lu mire kama. Mapi nanya u boli. Mapi nanya. Rom yaso via gurenga. Tukudu, paya lu. Tobo, Jinyara, Domho, the Zonyoga, Guru, Piapi, Bilo, Navira, Biolo, Piapi, Dora, Lalo, Sure, Kajaro. No, Mime Solution. Yes, of Yakuranga, do Piapi, Dabi, Surao, Tobo, Jinyara, Pit. Tobo, Jinyara. Yes, of Yao, the Zonyoga, Simpia, Piapi, Dava, Bilo, La Biolo. Piazore, David, go, Judah, Mahofu, Da, the cook. Piazore, Bogu, ye, ye, chenia, Judin, Damatarari, Sidala. Suro, Pinya, yenne, Padella, Rekama. Damachetti, Sidi, look to look you up. Piazore, Bogu, ha, Yolekana, Jime, Solution. Those in the Mado, Yojamia, Lekanari, Nepisoyam, Da, the cook. The Yadamago, Midu Tangama, Nikana, Mopene, Kubanyam, Sin, Tide, Poku, Lepsia. Erelu, Tide, Suren Yama. The message at the Yadama, Chile. Ewan, Tipri Wooden, Dwara Dagaran, Yatabu, Dan, Yana Tatanan, Duidotan, Hoti. Yes, of Yaga. Did this a Levane, but that? This a Levane, but that be up. This is Levane Badebi, deep rewata. This is Devadavama, Kesanya, Katanya, Tisanya, Kesanya, Katanya, Adinyan, Domyoshi. Tisanya, Sura, Amandiaha, Dave,
ဒီတယ်မပို့ဘူးဒါဟိုတိတိကြကြပြောနိုင်တယ်ပေါ့တိတိကြကြပြောနိုင်အမှန်လေးပါအရိယာပုဂ္ဂိုလ်ဖြစ်ကိုဖြစ်အောင်ဆွမ်းဆောင်ပေးနိုင်တယ်သို့မဟုတ်အရိယာပုဂ္ဂိုလ်တွေတိရတယ်အမှန်တရား၄ချက်အရိယာသစ္စာ၄မျိုးဆိုတာဒီတယ်လည်းမပို့ဘူးဒီတယ်လည်းမယောဘူး ဒုက္ခသစ္စာဆိုတာလေဒါအကုန်ပဲကျန်တာမရှိဘူးသမုဒိယဆိုတာလေဒါအကုန်ပဲနိရောဓမဂ်ဆိုတာလေဒါအကုန်ပဲအတိုင်းတာအကန့်တနဲ့ကွာအကျဉ်းချံမရှိတိတာအမှန်တရားကိုအမှန်တရားလို့တိတာသစ္စာညာလို့ခေါ်တာအဲ့ဒါလို့တိတာဒီသစ္စာကိုပိုင်းခြားတိတာဖြစ်သောကြောင့်သစ္စာညာ ဒါဖြင့်ဒီသစ္စာဆိုတာဘာလို့ဆရာလဲလို့မေးလို့ရှိရင်ဒုက္ခသစ္စာဆိုတာပိုင်းခြားပြီးတော့သိအောင်လုပ်ဖို့ပဲသိရမယ့်သစ္စာဖြစ်တယ်ဖယ်ရမှာမဟုတ်ဘူးမျက်မှောက်ပြရမှာမဟုတ်ဘူးတိုးပွားလာအောင်လုပ်ရမှာမဟုတ်ဘူးသိဖို့ဟာသူ့အတွက်ရေးကြီးတာသိဖို့ပဲဒုက္ခသစ္စာဆိုတာဒါတွေလို့ပိုင်းပိုင်းနိုင်နိုင်သိနိုင်ရမယ် အဲ့ဒါလို့သိတာဟာလုပ်ငန်းသဘောကိုသိတာဖြစ်သောကြောင့်ကိစ္စညာလို့ခေါ်တယ်။သမုဒိယသစ္စာဆိုတာဖယ်ရှားရမယ့်သစ္စာမျိုးဖြစ်တယ်။သူဟာမျက်မှောက်ပြုရမှာမဟုတ်ဘူး၊တွေးပွားအောင်လုပ်ရမှာမဟုတ်ဘူး၊ဖယ်ရှားပြရမယ့်အရာဖြစ်တယ်လို့ကိစ္စလုပ်ငန်းသဘောအဖြစ်သိတာကိစ္စညာ။နိရောဓသစ္စာဆိုတာမျက်မှောက်ပြုရမယ်၊မျက်မှောက်ပြုတယ်ဆိုတာကိုယ်တိုင်တွေ့အောင် ကိုယ်တိုင်သိရှိအောင်လုပ်ရမယ်လို့ဒီလိုဆုံးလို့အဲ့ဒါဟာနိရောဓသစ္စာကသိဖို့ကိုယ်တိုင်မျက်မှောက်ပြုနိုင်ဖို့မဂ္ဂသစ္စာဆိုတာကြတော့ကုသဏမှာမဖြစ်သေးရင်ဖြစ်အောင်လုပ်ပြီးတော့ဖြစ်ပြီးလို့ရှိရင်တိုးပွားအောင်လုပ်ရမယ်အဲ့ဒါလို့ဒုက္ခသစ္စာကပိုင်းခြားသိရမယ်သမုဒိယသစ္စာကဖယ်ရမယ်နိရောဓသစ္စာကမျက်မှောက်ပြုရမယ်မဂ္ဂသစ္စာကတိုးပွားအောင်လုပ်ရမယ်လို့ လုပ်ငန်းသဘောသစ္စာ၄ရာဟာလုပ်ငန်းသဘောချင်းမတူဘူးအဲ့ဒီမတူတဲ့လုပ်ငန်းသဘောကိုပိုင်းခြားသိတာကိုကိစ္စညာလို့ခေါ်တယ်ဒါလောကီလက်တွေ့အနေနဲ့လည်းဒီလိုပဲကြည့်တာပဲဒီလိုပဲကြည့်ရပါပဲဘယ်ကိစ္စပဲဖြစ်ဖြစ်ဒါဘာလုပ်ဖို့လဲဒါသိဖို့နော်သိဖို့ဆိုတာတစ်ခုဖယ်ရမှာကတစ်ခုဒီလိုလာမှာပဲလေအဲ့တော့ဒါကကိစ္စညာလို့ခေါ်တယ် ဟုတ်ပြီသိစရာတွေသိပြီလားဖယ်ရမယ့်ဟာတွေရောဖယ်ပြီလားမျက်မှောက်ပြုရမယ့်အရာကိုရောမျက်မှောက်ပြုပြီလားပွားများအားထုတ်ရမယ့်အရာရောအပြည့်စုံပွားများအားထုတ်ပြီလားလို့ကိုယ့်အကူမေးခွန်းထုတ်ပြီးတဲ့အခါမှာအေးသိရမယ့်အရာတွေအကျဉ်းချံမရှိအကုန်သိပြီးသွားပြီလုတ်ပြီးသွားပြီလို့ဆိုလိုတာအဲ့ဒါကတ္တညာမယ် ဖယ်ရှားပြရမယ်သမုဒိယသစ္စာကိုဖယ်ရှားပြီးသွားပြီမျက်မှောက်ပြုရမယ်နိဗ္ဗာန်ကိုလည်းမျက်မှောက်ပြုပြီးသွားပြီပွားများစေရမယ်မဂ္ဂသစ္စာကိုလည်းပွားများခြင်းကိစ္စပြီးသွားပြီလို့လုတ်ပြီးသွားပြီလို့သိတာကတ္တညာလို့ဒီလိုဆုံးလို့ရပေါ့သစ္စာကိုသိတာကသစ္စာညာလုပ်ငန်းသဘောကိုသိရတာလုပ်ရမယ့်အလုပ်ကိုသိတာကကိစ္စညာ လုတ်ပြီးပြီလို့တည်တာကကတ္တညာလောကလူတွေလို့ပေါ့နော်ထမင်းမွဲပြင်ဆင်ရမယ်ထမင်းကဘာလို့ရမလဲဆံကဘာလို့ရမလဲထမင်းဖြစ်အောင်ချက်ရမယ်ဒါအလုပ်ငန်းတော့ဒါဟိုထမင်းဆိုတာဘာလဲသိတယ်နံပါတ်1အဲ့ဒီထမင်းကိုဘာလို့ရမှာလဲလူတွေစားဖို့ရအတွက်ပြင်ဆင်ရမယ်ချက်ပြောအောင်ဟောဒီလိုသိတာ တခါချက်ပြီးပြီဆိုတာလည်းသိသွားတယ်ဒါလုပ်ငန်းသဘောဘယ်ဟာပဲဖြစ်ဖြစ်ဒီတိုင်းကြီးပဲလေအဲ့ဒါလိုအဆင့်၃၀နဲ့သိရှိသဘောပေါက်သွားတာအဲ့ဒါကိုတိပရိဝတ္တသစ္စာ၄ပါးနဲ့ပတ်သက်ပြီးတော့တိမှု၃ရက်နဲ့တိမှပြည့်ပြီးစုံစုံဖြစ်တယ်ဟောနောက်တစ်ခုအဲ့ဒီဟာသစ္စာတစ်ပါးတစ်ပါးမှာ၃ခု၃ခုဆိုတော့သစ္စာ၄ပါးကြတော့၁၂ခုဖြစ်သွားတယ် အဲ့ဒါကိုဒွါရတံကာရံလို့ဆိုတော့သစ္စာနဲ့ပတ်သက်လာတဲ့အခါအကျဉ်းချံမရှိတော့ဘူးအကုန်လုံးသိတယ်
ตัสสาโซเรอบัญชาก็เลยตีเลยลุยะเมกิสาก็เลยตีเลยกูก็ได้ลุบปี้ๆโซราเลยตีเลยพ่อจีรุตฤจรอดิ3งูสะลุงเนี่ยมาตัสสาโซราตีบ่조사นี่จาတော့มั้ยลุยะเมโซราแลปี้ๆลุยะเมโซราตินทาลุษิญตีตัวไปได้แม้ลุบปี้ๆโซราจรอไม่ผิดได้อูตันลันนี้ดิผิดได้เลยพอปี้ลุไม่ปี้ได้อูพอ ญาติสวบญาติเก่งกรณ์ญาติจ้ะจิพระสุรปุคคหาติสสาลิบาก็เลยตีบิดาဖြစ်တယ်ปัญชาตีတယ်ဘသူမှပြောပြတာမဟုတ်ပဲနဲ့တီးတယ်လောယမေကိစ္စကိုလည်းတီးတယ်လုတ်ပြီးသားကိုလည်းတီးတယ်အဲ့ဒီလိုတီးတာယထဘူတံညာနထတနာလို့ခေါ်တယ်အဲ့ဒီဉာဏ်ကြီးဒီပြီးပြီးဆုံးဆုံးမဖြစ်သေးသမျှ พระยาลูกงาวงมคันเทวุลูกပြောတာကြည့်တယ်အဲ့ဒီညံသုံးပါးတစ္ဆာ၄ပါးမှာဟောဒီတိပရိဝတ္တအလိအပြောင်း၃ခုဒွါရတာကာရအချင်းရာစနမျိုးတစ္ဆာ၄ပါးကိုအဲ့ဒီရှုထောင့်ကနေပြည်ပြဝဝတည်တဲ့ညံကြီးဟာပြည်ပြဆုံးပြီးဖြစ်တော့ကြောင့်ငါဟာလောကမှာဖျားဖြစ်ပြီလို့ကျင်ညာတာဆိုဒါဆံမဲ့လေဒီဆံက ဘုရားတတ်မှတ်ပေးတာတော့လို့ဆိုတော့လောကမှာတခါတည်းအရင်ချင်းရှိတဲ့ပုံကိုယ်တွေဟာသူသိကျင်တဲ့အတိုင်းတာဆိုတာရှိတယ်အဲ့ဒီအတိုင်းတာတခုလေ့လာမှုကိစ္စတခုပြီးဆုံးသွားလို့ရှင်သူတို့ကိုသူငါသိကျင်တာတွေအကုန်သိသွားပြီဆိုတဲ့အတိုင်းတာတခုဟောသိပ္ပံဆရာကြီးတွေလည်းဤတခုတခုကိုရစလုပ်နေတဲ့အခါမှာအကုန်သိသွားပြီဒါတွေအဖြစ်အကုန်ထုတ်နိုင်သွားပြီဆိုရင် ဒါပြပြီးဆုံးတယ်လို့ပဲပြောရမှာပဲလေ။ဟောမြတ်စွာဘုရားကလည်းအဲ့ဒီလိုပဲစံသတ်မှတ်ထားတာ။အဲ့သတ်မှတ်ချက်စံအတိုင်းအတိညာဏ်တစ်ခုရဲ့အတိုင်းတာတစ်ခုနဲ့သိစရာနောက်ထပ်ကြံသေးသလားလို့ဆိုတော့သစ္စာနဲ့ပတ်သက်ပြီးဘာမှချက်တော့ဘူး။လုံးဝပြည့်စုံသွားပြီ။အဲ့တော့ယဟန္တာပုဂ္ဂိုလ်တွေကရောဒီလိုမသိဘူးလားလို့ဆိုတော့သိတယ်။အဲ့ဒီယဟန္တာပုဂ္ဂိုလ်တွေသိတာဟာမြတ်စွာဘုရား
jin ti pi lo aku lu pi pi wa wa song song len len jwen jan ma shi ao ti da phit daw ja da buddha lo so da san jain san nyon ta khu ya tu ko tu di kle ya lou nai ne lo di lo so da no di lo lou da a lo di lan nyong ha shi ya khin ni ga shi kae daw le be di mege shi ba so de lan nyong ni ha pyaot twa de ကတ္တဘဖရာလက်ထက်ဖရာဖြစ်တုန်းကကတ္တဘဖရာကဖော်ထုတ်ထားခဲ့တယ်သို့တော့ဒီလမ်းကြောင်းကြီးကနှစ်ပေါင်းကြာတဲ့အခါကျတော့ဖုံပြီးတော့ပြန်ပြောက်သွားတယ်ဒါတော့ကမှလည်းဒီတိုင်းပဲလေလူတွေရှေးတုန်းကလှုပ်ခဲ့ပြီမဲ့လို့နောက်ပိုင်းကျတော့ပြန်ပြောက်သွားတယ်ပြန်ပြောက်သွားတာကိုပထမဆုံးပြန်ပြီးတော့ဖော်ထုတ်နိုင်တာဖော်ထုတ်နိုင်တဲ့ပုဂ္ဂိုလ်ကထူးခြားတဲ့ပုဂ္ဂိုလ်ပဲလေဘ
ลั่นห่าวลุเปียวเลยยัสสะพะยาโกไรงะมัคคิสิบาอัจจินเตยาหาลั่นห่าวมาดาจังมุยัสสะพะยากะอติสั่นลุ่ดาบ่ฮู้ลั่นห่าวนี้โกเปลี่ยนพี่รอพอทุ๊ดาดาจังมุพะยาติดาโหดิสคาบาลุดิโลตองน่ะเนาะตุ้ยสิดาพันธีดาบ่ฮู้ตุ้ยสิดาดิลั่นห่าวนี้โกเปลี่ยนพี่รอตุ้ยดาเอริตุ้ยเดลั่นห่าวหา ตามันปกติไม่ด้วยไหนเนี่ยลัญญาวไหมทุจริตอติญญาณเนี่ยจะจะกูอาถรรพ์มาด้วยไหนเนี่ยลัญญาวพี่ลูกอลนเข็ดเข็ดเลยกัมปีระเท่าลูกไม่มีอ๋อตามันยังไงเนี่ยเอาเฉยเท่าไหนเนี่ยสวยไม่ใช่ลูกกัมปีระอลนเน็ตเลยอลนเน็ตตัวเจ้าทุกเด็ดตาเบี้ยสามันไม่ดีหรอกกูมีอะไรเข็ดเลยนิพุนะอลนกูเต็มวยเลย ปัณฑิตาเวรณียะปัญญาสินิดาติနိုင်တယ်အတက်ကဝါစရဝါစရာကျိုးကျောင်းစင်ညင်နဲ့လောချစ်နီးနဲ့လည်းပဲဒီတွက်ချက်ယူလို့မရနိုင်ဘူးလို့ဒီလိုပြောတာเนาะအဲ့ဒါတော့ဒီလေးနဲ့တရားဓမ္မတွေဟာတွက်ချက်တဲ့နီးတွေနဲ့ကျောင်းကျိုးစင်ညင်နဲ့ဒါတွေလောချစ်နီးတွေနဲ့တွက်လို့လဲမတွေ့နိုင်တဲ့အရာတစ်ခုသာဖြစ်တယ်အဲ့ဒါဟာမြတ်စွာဘုရားဖြစ်ဖို့အတွက်
พระยาหลุตุกุตุเปล่าไหนเนี่ยที่อี้เช่นเด็กคือทุกๆตรงนั้นเลยมาที่รู้ว่ามีสัพยาญาณีญาณด้วยเนี่ยปฏิบัติหรอตุกุตุพระยาพิบีสุระตุโกรายเจียญาเจ้าทุกทางเลยเจียญาเจ้าทุกเด็กก็งาพระยาพิบีหลุสุบีหรอจวนลงทุกทางมีมโหภูดาริดาริตีหลุพระยาพิจารณาอ๋อเช่นเล่นเนี่ยตีตีชาญาเปล่า ดาริดาริตีปีมะงาพยาพิจารณาเจียญาละมัดดีเดวุสุยงาพยาพิจารณาเจียญาบุลุแต่เมื่อเสด็จจากที่อารมณ์มาจีเลยนิโกมาจีเลยหอดาราสิได้จากมุพยาสุระพิพยาด้วยสันตมัจเจติยะเมเนเปรีสุระสิหาเวอ๋อเอ็มดามาเจวันเนี่ยโลกายุติคุลงมาจีมาเรอดีญาณีเนี่ยพงอบีโรด้วยเสียสิได้กงด้วยตัวมา ที่ยังเย่ลังหาสูนแต่จำมุ่งยศวิญญาณเราอย่าว่าแต่กันเยี่ยนแต่ว่าแต่กันยานันอย่าว่าแต่กันเยี่ยนที่เสียอะไรสิ่งใดใดใดแต่ว่าแต่กันยานันยานีก็คงไล่ตีเรื่องเดียวสุลุระก็เมื่อเช้าเมื่อนักขุแต่ใดใดนักขุที่เสียอะไรก็ทะเลาะสิ่งที่เรื่องอะไรทะเลาะสิ่ง มาปูบุลุบอยู่นะแต่สุลุระก็กงดีเลยสุลุระพี่รอยาวัดกันยานันดาวัดกันเนี่ยที่ไหนเนี่ยยานเย่สวัยตาดียาวไหนเนี่ยได้ด่าที่อ่างที่เสียอะไรกันเลยได้ด่าดูเรื่องลุบอยู่ปูบีเทียนชาวบอกว่าไม่สุลุสิที่เสียอะไรก็ไม่ได้ท้องสุยยานีก็เลยไม่ได้ท้องไหม ยานีก็ไม่ได้ท้องสุยเลยที่เสียอะไรก็ยันจะท้องสุลุระก็อดีญาเนี่ยที่เสียจะเอาอย่างไรอังเวงกุญแจอปูอโลมิชิโลที่ลูกพี่รู้เนาะปูโลมิชิตีละเอเดลูตีลูยาสับยาตุกุตุปูดาลูเจียนะแต่ส่วนเดียวกันลาบีโรเนาะเสียบยาปูดาพิบีลูลาเจียนะมาปามามดียามามดีเอฮอดเองอาปูดาพิบี ที่ลูกพี่ว่าเราไม่มาพูดอดีตเนี่ยคุณลูกเธอรู้ตัวเดนี่บ้างยาสับยาพยายามเชื่อกูจริงยาบีรู้พี่ว่าเรื่องสักเล่าหนึ่งสิเด็กบ่ที่ได้ด่าเด็กคุณเนี่ยพยายามสุราพี่จะอะไรพี่เด็กบ่ตามมาตามบูดาสุรเสกเล่าหนึ่งกูจีตามมาสุราอแม่งกันตันสุรา กูไปยันเนี่ยพูดได้ที่เสียดีกูตีเลยที่สิ่งเหล่านี้ต้องลงป้องสัตว์ท่าพูดได้สุราตีเลยตีเนี่ยตีตัวเป็นลูกตีได้รู้สึกกูไปยันเนี่ยตีเลยตั้งพูดได้กูไปกูบอกกูตีได้ตุ้มยาตีเลยสุราตุ้มยาพิโอลูตีได้สิเลยอ๋อเดินท่าลูตีได้สิเลยที่ลูกตีได้อยู่เลย ตุ้มยาเล่าถ้าจีบีโรตีราชีเลยเอเรลูหามีมโหภูเร่กูไปยันเนตีราตุ้มยาสิกาจะเส้นจ้าบีมาตีเร่ดีมีมโหภูเอริตีเร่ดีฮาเล่รวยมาโมมีชีวุสตัมมาอแม่งกันกูไปยันเนตีเสียมันเนี่ยกูตีลูตัมมาตัมบูดาลูตีลูโซราบ่เนาะเอร้ออแม่งกันกูไปยันเนตีเสียชีดมีกูตีเร่โซรา เป็นลูกหาโก้เปล่าเลยโลกมาปัญญาเดียร์เลยมีอาชีพที่เสียอะไรกันเลยมีอาชีพทุกที่เสียอะไรเรื่องไหมที่ตระวารีด้วยจูบชิบฟูรูมีมีตันนามากิลิดารีกงคันโมรูที่ลูที่จูบชิเมติมูริกูดาที่เนี่ยมาสุลุราพี่เด้อเอ้ยเมนทำไมซาบิบิลา มาสายเดี๋ยวเวลาดีดีกับดามโมชิบ้ามาดามโมชิบุลีดูเดียวทำไมซาบิวิลามันดีแกตีรอยอบาเพียรบ้าเชียวมาตีรอยอบาเพียรบ้ามาเชียวเอริลูอดีมิโอมาสโลบุที่อดีตคือฮะที่เล่นเงินตัวบีโรเพราะว่าขยิมามีชีวิตจะสังลุตีเรอดีมิโอโลกามาตีเรสุไรปัญญาเนตีราลุมาเอาไม่เลยเนี่ยอะไรก็อดีเรียเลยมีอาชีพเสียเปล่า
အကျိုးမရှိတဲ့အသည့်တွေကလည်းအများကြီးအဲ့ဒီအသည့်မျိုးဆိုလိုတာမဟုတ်ဘူးလူတကာမသိနိုင်တဲ့လျှို့ဝှက်ခက်ခဲနည်းနည်းတာကိုသိတဲ့ဟာမှတကယ်ကိုသိเสียလို့ပြောရမှာပဲနော်တခါတခါမြတ်စွာဘုရားသခင်ကိုရောမြတ်ကယဟန်တော်ကြီးခရီးဝေးကနေကြွလာတဲ့အခါမှာမေးတယ်ယဟန်ဘယ်ကနေလာခဲ့တာလဲလို့မေးတယ်တချို့ကတွေးတယ်ဘုရားပဲမသိဘူးလားဘာလို့မေးနေရတော့နော်ဘုရားပဲမသိဘူးလားဘာလို့မေးရတာလဲနေကောင်းရဲ့လားကျမရဲ့လားမေးတယ်ဘုရားပဲဟုတ်မသိဘူးလားပေါ့မသိလို့မေးတာမဟုတ်ဘူးတခါတည်းရန်ဟာအတိညာလို့ဆိုပေမဲ့လို့အတိညာဆိုတာအတုံးချမှသိတယ်မျက်စိဆိုတာလည်းမိထားရင်မြင်ရတာမဟုတ်ဘူးညာကလည်းစဉ်းစားရမှာဖြစ်တယ်ကဲမျက်စိနှလုံးဖွင့်ပြီးတော့ကြည့်အောင်မျက်စိမှုန်တဲ့လူကသူမြင်နိုင်တဲ့အတိုင်းဒါအနေနဲ့လေးပဲရှိတယ်ပြူးကျင်သလောက်ပြူးသူမြင်မှာတလောက်ပဲမြင်မှာပဲအမြင်ဉာဏ်ကလည်းမတူဘူးလေအဲ့တော့မေးတိုင်းမသိလို့မေးတာတော့ဒီလိုမဟုတ်ဘူးเนาะမသိဘူးဆိုတိုင်းကလည်းပဲဟိုအရေးပါတယ်မသိဘူးဘယ်ကလာတော့ဆိုတာမသိတော့ရောဘာဖြစ်လဲဘာမှမဖြစ်ဘူးစဉ်းရင်လိုက်ရင်တော့မြတ်စွာဘုရားမှာအကုန်သိတယ်မစဉ်းရင်မဲနေရင်တော့မသိဘူးဒါကဆိုလိုတာကမျက်လုံးကိုအသုံးမချရင်မမြင်ဘူးဒါဟုတ်တယ်လေအသုံးမချဘဲနဲ့မြင်နေလို့ရှိရင်ကြောင်တောင်ကြီးဖြစ်နေမှာပေါ့မိထားလဲမြင်နေတာမျိုးဖြစ်နေမှာပေါ့အဲ့ဒီနေရာမှာမြတ်စွာဘုရားနဲ့ခစ်ပြိုင်ပုရဏကတ္တဝါတို့ဘာတို့ကလဲသူတို့ကလဲတပ္ပညုတဉဏ်သူတို့မှလဲရှိတယ်ဆိုပြီး Omnipresent Omniscient ဆိုရဲအလုံးကိုသိတယ်ဉာဏ်ကြီးဟာ Omnipresent အမြဲတမ်းရှိနေတယ်သူဉာဏ်ကြီးอ่ะအများတန်းရှိဘယ်လောက်ထိအောင်ရှိတုံဆိုလို့ရှင်ตัวနေလဲဒီဉာဏ်ကြီးอ่ะရှိနေတယ်နောက်ဆုံးว่าไอ้နေလဲဉာဏ်ကြီးอ่ะရှိတယ်มีทွန်ดาดလို့ပေါ့ဉာဏ်ကြီးอ่ะလင်းနေတာအများတန်းရှိနေတယ်ပေါ့သူတို့อ่ะအဲ့ဒါလို့လက်ခံတာမြတ်စွာဘုရားကိုအဲ့ဒီလို့ပုရဏကတ္တဝါတို့လို့ตัวနေရင်ထိုင်းနေရင်အိပ်ပျော်နေရင်တပ္ပယုဒဉာဏ်တော်ကြီးဆိုတာကိုလက်ခံသလားလို့ဆိုတော့မြတ်စွာဘုရားလက်မခံဘူးအဲ့ဒီလိုညံမျိုးငါမှမရှိဘူးတဲ့ဟုတ်တယ်လေအဲ့ဒီတော့သိတဲ့ညံမျိုးကတော်တော်ထူးဆန်းတဲ့ညံပဲလေအဲ့ဒီပါတယ်ဆိုမှဘယ်သိမှာတော့အဲ့ဒီတော့ကဘယ်သိမှာတော့အဲ့တော့မြတ်စွာဘုရားဝေဖန်ပြတယ်အေးအဲ့ဒီလိုညံကြီးရှိနေတယ်ဆိုလို့ရှိရင်တဲ့ဘာဖြစ်လို့လမ်းမားတာလဲတဲ့နော်တခါတခါလမ်းမားတယ်တခါတခါခွေးစိုးနဲ့တွေ့လို့အကြိုက်ခံရတယ်ဒီညံရှိတယ်ဆိုတခါတခါကျတော့ခြေတော့ဆူဆူတယ်။ဩလမ်းမှားသွားတာ။တကယ်၍သာအကယ်၍သာအဲ့ဒီလိုဉာဏ်ကြီးကမိထွန်းထားတယ်လို့အမြဲတမ်းလင်းနေတဲ့သဗ္ဗညုတဉာဏ်ရှိရင်မှားရင်းစရာတစ်ခုမှမရှိဘူး။အဲ့ဒီလိုဝေဖန်ပြဘူးတယ်မြတ်စွာဘုရား။မြတ်စွာဘုရားမှာရှိတဲ့သဗ္ဗညုတဉာဏ်ဆိုဒီမှာဘယ်လိုဟာလဲ။သိချင်လို့ဉာဏ်ကိုအသုံးချလိုက်တာနဲ့တပြိုင်နက်ရှင်းကနေလင်းကနေအကုန်လုံးအဖြစ်ထုတ်နိုင်တဲ့ဉာဏ်ကိုဆွလို့တယ်အမြဲတမ်းလင်းချင်းနေတာကိုပြောတာမဟုတ်ဘူးဒါကအလွန်တဘာဝကြတယ်ဓာတ်တောင်မှဒိအိမ်နဲ့ထည့်ထားပြီးအသုံးမပြုလို့ရှိရင်ဓာတ်ကပြတ်မှာမပြတ်တာသူ့ဟာနဲ့သူတဘာဝကြကြအသုံးချပြီဆိုလို့ရှိရင်ဓာတ်ကပြတ်တယ်လေအဲ့တော့အသုံးမချဘဲနဲ့စွန့်ရီထက်နေတယ်ဆိုတာဖြစ်မှာမဖြစ်နိုင်တာဟုတ်လောကတဘာဝနဲ့စွန့်ရီဆိုလိုတာကမြတ်စွာဘုရားရဲ့တပ္ပိတဉာဏ်တော်ကြီးဆိုတာအေးသိချင်လို့ကြည့်လိုက်ပြီဆိုလို့ရှင်ပုဂ္ဂိုလ်တူတယောက်ရဲ့အနေထားတွေကိုကြည့်လိုက်တယ်ဒီပုဂ္ဂိုလ်ဟာခုဘာတွေတွေးနေတာလဲဘာကြောင့်ဒါတွေတွေးနေတာလဲသူအတိတ်တုန်းကရောဘာတွေလုပ်ခဲ့တယ်လဲဆိုတာတတိတန်းကြီးချုပ်ဝက်ချက်တခုမှမရှိအောင်အကုန်လုံးမြင်တယ်နော်သူရဲ့နောက်ကျောင်းရာဇဝင်အကုန်လုံးဒီနေ့စိတ်တွေသဘောထားတွေကဘာဖြစ်လို့သူ့မှာဖြစ်နေရသလဲလူတယောက်ရဲ့စိတ်ကိုဒီ16ချက်16မျိုးခွဲပြီးတော့မြတ်စွာဘုရားတခဏအတွင်းအကုန်သိနိုင်ဩသဗ္ဗညုတဉာဏ်တော်ကြီးနဲ့ကြည့်လိုက်လို့ရှင်ဓမ္မရဲ့တတ္တိတွေသိရမဲ့တရားတွေအကုန်လုံးဖျားမှာ
so big talo, Madibu, Kongo be since I had a swam shoe. Did you know Chile done it again? Gono, Yanoya, she, my yawla. Eddie, swang it that he see the W. Danyano did look for. Tilo Madire Boguria, Yamananga, Dauma Valley. Tikole, Lilem, Lilau, Yasavia, Jaule, Didi Chaja, Sari, Patara, Machido. Tavin Yudanyan Sura, see the la, so we Megon Tobido. Tavin Yudanyan, Machibu, so we The Chenung, Yamabi, Masaza, on the Kuto food, no? Namega Zautore. Oh, my valley, do as Autojira go. Tere Chira, Mahu. No. Edelu. Koga, Yamamirago, Piado, Vido, Pura, Absinit, or Gavi, good Yammi Name Solution, no. Piosi at the Kumam Shu, Lila Bovello at the Po. Adinian Sura Umame, Uma de Gujimesui. Sipinia, Tentare, Siawan deo, Mine, Mimu, Damalu deo of Lolomia. Ninai Mu, Ninai Mu. Ero, Pinya yet Sura. ตัวนั้นตัวชีอะตัวนั้นตัวชีราโกมะลีลาเวเนมะหุบูโลเปียวโลเลยย่ารามาหมอดาโกโลกาจิมาเนาะแต่จะบ่รู้ยะซอพะยาทะคิงกูรอมยะกะที่อำมันอกันโกไบญันเนี่ยตีเสียชีตะเนี่ยเตยาธรรมโกตีเลยโลสุราหาที่ที่ติเป็งกะบาเนาะบาอะต้องชะเลยโลดีโลตีเลยอติမျိုးတွေကိုပြောတာမဟုတ်ဘူးဒါတွေကအမှန်လေးလာ มัดตาပြီးတော့တင်ညာနဲ့တည်တဲ့အသည့်မျိုးတွေအများကြီးပဲလောကမှာအရေးပါတဲ့အသည့်လို့မဟုတ်ပြောရမှာမဟုတ်ဘူးเนาะသမင်းဟိုသမင်းချက်တဲ့အခါကျတော့ဘယ်နှစ်ပွဲစူရင်ဆံကနူးသွားတယ်ဆိုတဲ့အသည့်မျိုးဒီအသည့်ကသိเสียဟာဒီလိုအစင်းမြင့်တဲ့အသည့်မှာမဟုတ်တာပဲအဲ့တော့မြတ်စွာဘုရားသခင်ကိုရောမြတ်တည်တယ်လို့ဆိုတဲ့အသည့်ဟာ ตุระบาลแลล้ํามะมีเดอติမျိုးတွေကိုဒီနေရာမှာယူပါမှာเนาะဟုတ်ပြီနံပါတ်1တမ္မသမုဒ္ဒရဲ့အရေးချင်းလေးခုံတော်ရဲ့အရေးချင်းဟာဘာကြောင့်မြတ်စွာဘုရားကိုတမ္မသမုဒ္ဒလို့ဆိုရတယ်လဲတမ္မာတိတာတွေအမှန်ကန်ပဲတိတယ်လွဲမှားတာမရှိဘူးတန်ကိုယ်ပိုင်ညာနဲ့သာတိတယ်ဟုတ်ပြီမြတ်စွာဘုရားလောင်းတော့ တော်ထွက်လာပြီးတဲ့နောက်မှာထိုခေတ်ကမဂ္ဂရတိုင်းမှာဘာသာတရားကိုကျင့်ကြံကြိုးကိုအားထုတ်နေကြတဲ့ဓမ္မယောဂီကြီးတွေအများကြီးရှိတယ်။သူနီးသူစနစ်နဲ့သူကသူအားထုတ်တာ။တမထချင့်စင်နေမှာပေါပေါယောယောအောင်မြင်နေကြတဲ့ပုဂ္ဂိုလ်တွေရှိတယ်။အဲ့ဒီဆရာတွေစီဂေါတမဗုဒ္ဓသွားရောက်ပြီးတော့ချင့်ကတ်တယ်။စာပေထဲမှာမှတ်တမ်းတင်ထားတာနှစ်ဦးသာရှိတယ်။နှစ်ဦးကကြမှာကမယ်ပေါ့။ ဖျားလောင်းနေတဲ့ချင်းကလိုက်တဲ့အခါမှာပထမဆုံးဘသူနဲ့တွေ့တော့ဆိုအာလာရဆိုတဲ့ယသိကြီးနဲ့တွေ့တယ်သူ့ရဲ့အမျိုးຫນွယ်ကကာလာမဖြစ်လို့အာလာရကာလာမလို့ခေါ်တယ်သူကတမထချင်းစင်ကိုသူကအဆင့်ခွန်တိအောင်ပေါ်ရောက်ပြီးသားအဆင့်ခွန်တိအောင်အဆင့်ရှိရှိတာမှာအဲ့ဒီခွန်တိအောင်သူကပေါ်ရောက်တာဖျားလောင်းကချင်းကပ်ပြီးတော့မေးတဲ့အခါမှာ သူကပြောပြတယ်တကယ်သူတော့ကောင်းကြီးတွေသူတို့မှရှုပ်ဝဲထားဆိုမရှိဘူးပမာပြေမာတော့ဘိန်းတော်စင်းလေးတောင်မှရှုပ်ဝဲထားတယ်ပြောက်ရောစေးမယ်လေးအကုန်ရှုပ်ဝဲတယ်နော်ဟိုဟာလေးရှုပ်ဝဲဒါလေးရှုပ်ဝဲနဲ့ကြာတော့တေးရပါသွားရောမရှိတော့ကုန်ပြောက်ကုန်နေပြင်ညာအဲမရှုပ်ဝဲဘူးကုန်ပြောပြပြောပြတဲ့အခါကျဖះလောင်းရဲ့စိတ်ဓာတ်ကိုကြည့်ဒီအစ်စ်နေဟာသူလဲယုံကြည်ချက်ရှိလို့ကြိုးစားလို့ တတိတွေစွမ်းအားတွေတမာတွေစွမ်းအားတွေပညာစွမ်းအားတွေကောင်းလို့ရငါမှလည်းပဲဒါမျိုးတွေရှိရင်ရကိုရရမယ်ဟောဒါကြိုးပမ်းအထုတ်တဲ့အာဇာနည်စိတ်ထက်လို့ခေါ်တယ်သူတောင်တက်သေးတာပဲငါဘာလို့မတက်ရမလဲငါလည်းလုပ်မယ်ဆိုပြီးကြိုးစားတာဖះလောင်းကမကြခင်ပဲတခဏအတွင်းမှာပဲသူရောက်တဲ့အဆင့်ကိုရောက်သွားလက်တွေ့လှုပ်ကြည့်တာလေလှုပ်ကြည့်တော့ရောက်သွားရောက်သွားတဲ့အခါကျတော့သူ့ကို သွားပြောတယ်ဆရာဒီအဆင့်ဒါပဲမဟုတ်လားလို့ဆိုဟာဟုတ်တယ်ဝန်တော်လိုက်တာเนาะသူအဆင့်သူတီးတဲ့အဆင့်ကိုတီးတော့လာတို့ဒီယောဂခိုင်းကြီးကို
那乌不对，比如说谁家老家也昂了，配考了，对吧？谁家老家没？在南部家家没说。哎，你嘛不要老嘛，都下了，他们好队伍，地的身边呢都下去了，都下了个八龙水。地路里哈，路哇亚拉比的那嘛，我们人有钱，得收年数的，帮我们都嘛叫老比的嘛多难。哎，路撇拉比的那，下地比的，他们那开年的羊羊死的那路下了呗，都下了，阿不打路考了，没地的哈，没表路的，他都包里死的那路来下，没对。地震时也拦住我，别马步没，别马步说啦，可把保命说，下地皮来个，都来当乌马呗，下面内部，没地人内部说啦，对的，大家无那么看老虎，老师也都是多的，乌德卡拉玛布达，埃里杰玛拉玛说的，西亚吉亚没西乌，都这边来朝这边讲一的，拉玛说的西亚吉亚十三天用包多阿弥陀，大家都没西乌。พยาลองยาวตัวเรียกอาจารย์นิสันเนี่ยเป็นเจ้าหน่อยอุดกาสีเชิงกับบีโรเมียเรียกอาจารย์รามาเสียจีเย่ป่าวยาวมูชิเซ่ฮอบยาวเลยตัวฮอบยาวเลยเดียกอาจารย์พยาลองว่าคนอะไรเป็นเส้นอะไรเอรามาเสียจีตาตาดาวิริยาตติตมารีปัญญาลิศิรามวุงงามาเลศิรงาฮารีสวามีบีโรงาจูซาเมงาจูซาเห็นตุรุลุยาลามาเบสุอัตโตเดเมื่อจางเกมเรามาเสียจีเส้นสิเส้นยาวตัวยาวตัวดูรูปเลยเท่ารูปเลยจีสีตัวบีโรอุรกาสีตัวเปลี่ยวเลยข้าจ้าอุรกาวันตานโนดูเราไม่ยาวเดือดอะไรเส้นจีนเราไม่สิดีเลยวันตานลองอาจินดูเออเส้นพยาดีใครนี่กูเสียลูกบ้าก้อนสมาตู้เสียรามาเส้นหัวเส้นยาวเลยบีสูบีโรวันตาอายาดูไปขอวิจัยขันเอริมาเลยไปคนนั้นก็อามาดัดสุนากูไม่ยานายเนบูน้องสงจารอเตียวมาเบอรินิยาเลยติงกระดาษยาเรียมีเอร่าที่คุ้มว่าไม่ชินเดียวงาลูเจน่าดามาเตียวสุเล่มขามเนี่ยน้องสงมาเอริคิกาคิสานีเรขณะกูเห็นเซเรจินีเนี่ยมีอามันเดียดุยมาลาสุบิโอลบตาทุกราสริยาลูกคอยดุขะสริยามโหภูดุกะระสริยาดุกะระสระลุ่นในบุเอเมตังขัดเดสริยาเจนตามันปุกุริหาสิบเจ็ดตัวเมดุขะมะขันในบุเอริเจงุเจนอ๋อชาวเนนิบังกาเอริเจงุเจนลูรุโกลุงยบเยสิมยาพิบิโรเป็นชงตัวดีที่อังเจนตัวโตตุโลเจเนหลังจากมาบ่อลาวสามเดือเออสูรุราก็พยายามเล่าว่าเสบายมาเสียดเนี่ยเต็มไปหมดเอริเสียดีก็ตุลุจเนี่ยแรงกว่ามาพยานายาบุน้าไปยาวเด็กข้าจารอตุเส้นซาลาตียาอินยมเมกโอบอรายามาตีจเนี่ยตีเนี่ยยาวยาด้วยกันดีแรงกันตัวลุรมด้วยบุน้าดัลลัมเชลัยเมสุบิโรวิปัตนาเชนเซเมอุติเรแต่ว่าท่านหลังจากผมชาด้วยตัวเลยเส้นสามมีตัวเลยป่ะเส้นสามมีตัวเลยข้าจะรู้ขณะกูว่าจะมาเรื่องที่ไกลตัวไปแต่จะมาลุสับยันสามเลยสับยันสามเลยเอริเชมาเป็นสาวกีรีนานามาสีนี่จ้าสาเล็บยันสาโยเป็นสาวกีรีก็สิบเจ็ดปีแล้วนี่เราชัดตัวจ้าเนาะสามยี่สิบปีแล้วเจนเนี่ยเจนกูอาจารย์นี่ลุตมาดาวอาศัยจะเล็บยันสายโยเป็นสาวกีริยาฮะกอรมายังฮะอาเจนี่ชอบไลบีดูมีอะไรจะจีเนสเอาหนิลูกโบเวสุบิโรมิกราโอบารันดีเบกุทวดตัวจาระเสชิจิสนาวีเรเบกเอริเชมาพยาลาวฮะดูเรเบจันยต์ตุลันยองกูไปลันยองเนกูไปนิสเนกูสุบิโรเจนไลเดข้าจารมาโอวิปัตนาเจนเซนคูด้วยตัวดีมาเดวุสุเรอมาดัดดัดด้วยโมยาด้วยพี่บีโรเปลี่ยนนี่เดอไอ้ยาเรโกชุ่มมาปวามยาบีไอ้ยาเรโกเจอเจนลุชิเป้ไอ้ยามามาเมียบุสุเรอดีดี
ทาวระเมียเรสุราหูจุ้ยบุตรแม่งกันเนี่ยหลังจากนั้นคือพิเศษเลยคันอยู่เจ้าทาบีรู้เช่นไรเดียกันน้าสมะทารีเลจจอดวายอ๋อติงกระดาษยารีหูจอดวายอะไรเดียกันอ่ะติงกระดาษสุดเลยเอามาดัดแต่งตัวด้วยเลยเอริมาพยาอาลูจินเนี่ยเสียงหูยาวบีสูบีรู้ทุกข์ทุกข์พยาลูจินยารอดะดิลูพยาลูเนาะแต่เส้นเด็กคุ้มสุดละสีเดลิตามาดา ถ้าจะมาลุตามมาตามบูดะอแมงกันที่บีกบัญญัติที่เดกบัญญัติที่อ๋อช่วยซะอัดทุกข์เขาบีที่เสียอะไรกูเจนชงบีรับพิอมัยสุโนชินที่เสียอะไรฮะเอ็มตามมาทุกเกเรเนียนเนี่ยมาที่ไหนเนี่ยตามมาปัญญาสุราลีเนี่ยมาที่ไหนมูเรเอร่าจะมาลุเบญญะทุชาเรเนียนเนี่ยมาที่ไหนเนี่ยลูรีเอตบาวะ ลูรียาทาร์เรตันนามาชีเรตบาวัตยาเรทารีกูอเดซิตีเรบาจอมเชตเตสุราตีเรเบมาชงยิงดวามเอสุราตีเรทิโลชงยิงอมบาลัวเมสุราตีเรเอรุลูตีลาโรยศวิยากะเดียรีกูตีนชูดองเลมิวะเมรันตีชูดองเลมิวสุดีมาปัญชาวิตียาเมตยากะตะคุ เพศชาติยามเอตยากาตะคุเมียมอบผิวยามเอตยากาตะคุตัวบัวอ่อนลูกยามเอตยากาตะคุลูกตุ่นลูกเนี่ยตัวหัดตุ่นแต่ยาสุระอกงลงเพยามาเลยมอบผู้อกงลงยามอบผิวมาเลยมอบผู้ได้จำมั้ยไปไปชาจาตัวหัดตุ่นกวยกวยเบียเบียตีละปริญญาสุระไปชาติยามเอตยาเนาะ ปหาดับาสุราเพชายามเอตยาติสิกาดับาสุรามีหมอกูรันตุสิยามเอตยาภาวิดับาสุราก็ตั้งนามาพิบีโรตุบาลาลวามเอตยาลุที่สุเลสุชุดองเลกุกันนี้ที่ยารีหูที่สินาเลตัวละเอริโรตีตัวดีตัวเจ้าตามาตามบูดาทารีหูกูรันตีราเพชยาสิกามานิคานามหูหู ตุกบัญญัติได้แล้วทำไมเสียใจเดียวเขาเรียกมาเมียสบายเลยปุ๊บไปนั่นเราดูดีดูทำไม่ดูเนาะเป็นงามมาประตูสีงามมาจ้าเก็บผู้เรียกเดียร์ไปมาสักคนอุดาบารีมีเมียสีรีพิลาเรดิลุสโลระยานาอุดาบารีอดีตยานีพิลาเรวิชาอุดาบารีมังกรสวัสดิมูรีพิลาเร ปัญญาอุดาบารีไปแม่ชาจะตีเรดีเนี่ยนี่ตัวมายาลาเรลุแล้วลุยาลาระตัวตุพิลาระมาบุเจนเจนโยโกอัตโตลุทีลุเส้นนี่พิลาลุงาพยาพิเตลุทีลุมยาสวาบยาจินยาลาพิเตปุแกอุปมาเลยเด็กคนนี้จีจายาเยสวาบยากะตามาตามุดาลุสุเรหะเป็นลูกหากูเปียวลุราเลลุไม่ไล่แม่สวยตีลุลุยอ๋อ ปริศนาตัวบันเนจีจีปริศนาตัวบันเนจีไรพอยืดดูดีขณะกูยาทาร์เอริยาทาร์เองขณะกูยี่ห้าประตูขณะกูเว็บพี่จะพี่ยิ้มบีร์โอลาร์เอริยิ้มบีร์โอลาร์เราสระลูกคอร์ลูกขณะกูมาโมกูอะคูดิปัมวันเดียร์ยาสะกงลง มีมีนเดียร์อะไรอารมณ์ห่าเย็นลาเรจเย็นลาเรห้องลาเรนอนลาเรเพยาเวพี่พี่ห้องนอนเย็นยอลาเรดาวุสระลูกขอรับไปน่าสนใจหรอเจ็ดสีตัวเรดาวุมรณะลูกขอรับฮอบีพอยรู้คุเย็นลาเรกูยาดาเรขณะกูมีลุงอะไรเวเย็นลาเรมงลาเรนากาเลเย็นลาเรไทยลาเร ตัวอะไรก็เลยจิ้วอะไรก็เอาสับยี่อะไรผิวอะไรลุยเอออะไรอะไรสวยอะไรฮะสระฮะบีน้าสงสารอะไรเลี้ยบอะกงลูชิมแต่ไหนเลี้ยบแต่ไหนผิวบีรอแต่ไหนกูเนี่ยอุตส่าห์เกิดตัวอะไรมรณะสวาลาทั้งที่ที่สระเนี่ยมรณะหากะอะคุลุสระพอยืดดูดิสระมรณะยังตบหัวตีตัวบีคุ ที่ฮะปัญชาวิโรติเลยเอ่ยเขาเด้งามาสราชีเลย
Ama, Marana de Ale Pilalame, Dejin the body Alang Ama she. Tina Kuha, Tisia, and in a coot de like me. Oh, Tati Moo, Brain Yalo Corre. By man Chaja Tira. Lekan like me, Hode, she. Dabje, Tisara Maranaha, Pajon Pitale, John Shai. Sadi Pisia, Saramar. Namwe la lo Urabe. Mamwe, O Mam Hofu. Kalili de Kumwila Jare. Mwila be tending alo O Mabe. Mwilu Uyara, Mamwe, Ogum O. Tipamwe Lady Hale, Balu Nuana, Buenla lo Nana. Mabwe Mene, Namam Hofuli. Ero Sadi Pisia, Saramaranazo. Tiniama. Sarane Maranaga, Toka desa, Chinasia Magone, Mandiata Kube, Ninzia Mashibu, Mane, Longa Mane, Chinasia Gona Magamu, Tajamu, Doka Lubiora. No, Bahani Darasido, Saramaranare, Mangalu, Yosea Sila, Mashu, Nahalu, Yosea Sila, Mashu, Tuvadu, O Nira, Duvadu, Pietuara, O Era Doka, Tu Sura. Sipiasia gombido, carsula, Bahama, and Nishamiara, Yalo Solori. Bahama, Nishamia, kindly, kinder Kumamshi. Bajine Uma di Ronzoe, di Siridema, di Mietema, the Cardia, Jimbu Saini, Miola Rashid. Eri Yemu Saini, Barivian Barolo, Lenem Muigile, Sheshes or Colonji, do I valem to? Bahama do. Eraluwe, a nitsura, shalom yahu, sara, maranasura, teme, a nitsura, barakuam, janyabu, aloha, pugwebia si duare yak. Erajamulu, doka, lo, tilukora, no? Sazi amazilu, nide, doka, damu, no? Pasa amazilu, doka, doka, lubo, ai doka, damu. Kongailu, twakailu, nide, doka, damu, era. Tisara marana dukha sura chinnasya makaung bhama shire yata kubhse desu. Emptiness korapo. Tungya jibe bhama mishu. Anitara kime nire tungya tabodhya jibe. Hobi ti tungya sura dukha sura hobi. Paduga laulailu pshila raronso. Sadi pisya sara marana lo sura. Muila raha tamuriya. Achaundaya bhe. Muila jenga, tamuria desa. Nga zanti ma pelo si, saramaranao pelo miyavu. Zanti sore, muifwa la mugo ma yodain nai mene, saramarana, balo yodain, yodain lo miyavu. Taime kukito, ma uzi poni re lupiora, paro no meji ro, moto sangha sira re, nenge neti lo. Taime, sarada yodain lo yakao yame, marana ro, pe yodain lo yame. No? Marana aro dwara veli. Ero, sati ga damuriya tesa. Sara marana ga dhokha tesa. Da kukura inti naine ati diribe. Dilu di lade. Da bhyen, nirora sura bhabyora ronso. Upeina apoti. Sara marana le mashirovu. Sati le mashirovu. Eri Nakuzalo, Kimbia Dwajeha, Sadi Mesidi Dwajan Zramarana Mashiv, Mashiv, Ajandia Mesidi Dwajan Doka Sore, Judy Alamashiv, Din Nakuzalo chose Son Dwaraha, Amata Abda Tatsura, Din Nakuzalo Mashido Loshi, Doka Sam Shido Hupo Erago Ubeina Apoti Niroro, Din Naku Mapiloshi, Da Tawra Chung Yemu Wepiti. Tabi eri naku, mepse a, pelu loa male elu sui. Eri nirora go, yausi nine, megan shipa, a chindiadi, mega. Ti chin lanyangani, toaloshi, eri nakuzalo, mepse tendia, duile me. Eri naku, mepse pu. Sara marana go, panchati laibi, sadi gole, pelaibi, solushi no. Sadi yo, saramarana yo, nakuzalo, nyein dwara ha niroda. Pelai naine lansing a megalo. Tesali babe. Tilutira ho, pura, no? Ero miaso viaga. Prisa dobadi, tilutu kuzi, tukuzi, di dwa. Ka eri maledaka,
สาธิกาโยตุบะตุผิดตาล่ะตู้โหจ้องชาได้แต่สาธิมาโยอนิชิยะล่ะไม่ศีวดาโหสาธิกาทุกข์ไอ้นี่ทุกข์ဆိုတဲ့สาธิကိုဘယ်သူကထုတ်နေတာတော့ဆိုဘဝပစ္စယသာတိကံတရားတွေကထုတ်နေတယ်ဆိုဟောကံတရားတွေကဘဝကတမှုရိယတမှုရိယသစ္စာအဲ့ဒီဥပိ္ပဏအပေါ်တိစာတိလည်းမဖြစ်ဘူး အကျိုးတရားလည်းမဖြစ်ဘူးအကြောင်းတရားဖြစ်တဲ့ဘဝလည်းမရှိတော့ဘူးအဲ့ဒီနှစ်ခုစလုံးအကြောင်းရောအကျိုးရောနှစ်ခုစလုံးငြိမ်းသွားခြင်းသည်နေတော့တာအဲ့ဒီငြိမ်းမှုကိုသိအောင်စ조사ခြင်းသည်ဘက်ကလို့ဟောဒီလိုသွားတာဟောတခါဘဝဆိုတာသိပြီအေးဘဝဆိုတာစိတ်နှစ်ဆရာမကောင်းဘူးအနစ်တာရာမရှိဘူးတုံညအင်ဒီနက်အဲ့ဒါဟာဒုက္ခပဲ ဒီဒုက္ခကိုဘယ်သူကထုတ်နေတာတော့လို့ကြည့်လိုက်တဲ့အခါဥပါဒါနာပစ္စယဘောဥပါဒါကတမှုရိယသစ္စာဘဝကဒုက္ခသစ္စာဟောဥပါဒါနဲ့ဘဝနှစ်ခုစလုံးချုပ်ငြိမ်းသွားတာကနိရောဓသစ္စာအဲ့ဒါလို့ချုပ်ငြိမ်းအောင်ကျင့်စဉ်ကျင့်လို့အတိညာရလာတာကမေဃသစ္စာလို့ဒီလိုတရားတိုင်းတရားတိုင်းကိုမြတ်စွာဘုရားကိုယ်ပိုင်ဉာဏ်နဲ့သိတယ် အဲ့ဒီအတိဟာလည်းပဲလုံးဝမှန်ကန်တဲ့အတိဖြစ်တယ်ဒီလိုဆိုလိုတာအဲ့ဒါကိုပဲသမ္မာသမ္ဗုဒ္ဓလို့ခေါ်တာနော်ဒီလမ်းကဘယ်သွားတာတော့ဒီသစ်ပင်ရဲ့နာမည်ကဘာတော့ဆိုတာတဏှာဝကလွတ်ဖို့အတွက်ဒိဗ္ဗံမရှိဘူးလေအဲ့ဒီအတိတွေကအဲ့ဒါနဲ့မဆိုင်အခုလို့တဏှာဝကလွတ်ဖို့အမှန်တရားကိုသိဖို့သိရမယ်အတိနဲ့ပတ်သက်လာလို့ရှင်ဆရာမရှိဘူးလို့မြတ်စွာဘုရားဒီလိုပြောတာနော
ตัณหาเป็นเสียอุปาทานก็ทุกข์เทศาลุอยู่รู้สิตัณหาเป็นเสียอุปาทานตัณหาที่ตมุริยะเทศาอุปาทานที่ทุกข์เทศานะคุสะลงเนี่ยไม่ผิดอย่างที่นิโรธเทศาไอ้นี่ไม่ผิดอย่างกูตีเสียในเนี่ยอัจฉริยะที่ไม่กะเทศาสุบิรเบริยังตัวเราอวิชชาที่อย่างตัวตังคาระสุเรกัลยาณิกาทุกข์เทศาพระเจ้าดีทุกข์ผิดเนี่ยอะไร ที่กันเดียร์ก็อยู่ที่ไหนลูกศิษย์งาลูกพี่เสียมาบ่าวงาอาลูกพี่เสียมาบ่าวที่เจ้าเอ็มจีเนสตัวเนี้ยความมั่งมีอันนี้ดารามีสิ่งตัวเนี้ยเอริตัวเนี้ยพี่นี่เลยติงคาระสุเรกันเดียร์เรียประตูก็ประตูเจ้าพี่นี่ดารามสุอเวซ่าเป็นเสียติงคาระอเวซ่าก็ตมุริยาเทศาติงคาระก็ทุกขาเทศา ไอ้เรื่องนักคุณลงมาพิมพ์หัวนิโรธเทศะไอ้เรื่องมาพิจารณ์มาพิจารณ์กูตีในเนี่ยอดีตเนี่ยก็พอแม้กระทั่งสารุโอ้พระอิศวรตัวบุปผาจะคุ้มลงดีลงจะคุ้มสิจะคุ้มสิเส้นจะเส้นยันต้องได้ไปหรอเนี่ยสอบยาแต่ยาขัดเองกูตีเลยสอบอะไรเขาเปล่าเนาะอายุนั้นเนี่ยบัดเดี๋ยวนี้ไงลี หลังจากพิจารณาเมื่อสุรุษีอายตนะสุระมีสินานาเลียกายะมณะพุทธิรุตันมาสิมีสินานาเลียกายะมณะสุระด้วยอายตนะก็ชาวคุเส้นอันนั้นอายาตาที่ดีธรรมสุระอภิญอายตนะชาวคุอารมณ์สนักคุเอริสนักคุจะคุจินเส้นซะสักคุสุระมีสิทธิเจ้าขาดเดชะ พอเป็นลูกทุกข์ลูกเปลี่ยนอะไรลูกสวยจินนั่นเสียมาเก่ามือมีสิสุราลูกเลยทุกข์ปีเลยงาลูกด้วยเสียเท่าไหร่มาไม่ใช่งาหาสุราเลยไม่ใช่ทว่าวัดยาเต็มยาตาพิจารณาเอ็มจีเนสปุ๊บตัวเนี้ยถ้าจะมาลูกทุกข์เอริมีสิสุราทุกข์พระเจ้าพิจารณาเรื่องนั้นอดีตบัวก็ลูกเจเนตนาจะพิจารณา อดีตว่าก็การเนตเวเป็นอะไรตัณหาดีตมุริยะเทศะเอริตัณหาเนี่ยยศีที่นักคุลงเย่ลงว่าชงเย่ตัวนั้นนิโรธเทศะอุเบนะอปติลนักคุสลงชงเย่ตัวนั้นนิโรธเทศะเอริชงเย่มือยาวสินันเนี่ยไม่เกินสิบห้าเจนเดียดีไม่กัดเทศะมีสิลีเนี่ยปฏิบัติเทศะลีบะปฏิบัติรู้ขึ้นละ นานเลยทูดูเวนักเขาเนี่ยเลยทูดูเวสุลุระก็เจ้าเนี่ยจูดาวสิญญ์ต้องได้ทำเอริลูตีเรอตีเรกูตีลูมีสอบยาวตามมาตามบูโด
အမှန်အကန်ကိုယ်ပိုင်ဉာဏ်ဖြင့်တရားဓမ္မမှန်သမျှကိုတည်တော်မူတတ်တယ်လို့ဆိုတဲ့ခုံကြီးနဲ့မြတ်စွာဘုရားကိုချီးမွမ်းချီးကျူးကြရတာဖြစ်တယ်အဲ့ဒါလို့ချီးမွမ်းတာဟာတလောကလုံးကအတိမပြုထားတဲ့ခုံကြီးတစ်မျိုးသာလင်ဖြစ်တယ်ပေါ့မြတ်စွာဘုရားကသူကိုယ်သူကြီးညာလို့ဒီလိုခုံကြီးမျိုးတက်လာတာမဟုတ်ဘူးအလုံးကိုယ်တိုင်းကအတိပိသောဘဂဝါ တော်ဘဂဝါအတ္တိပိအရဟံတော်ဘဂဝါအတ္တိပိသမ္မာသမ္ဗုဒ္ဓေါဒီလိုသိเสียရရှိတာတွေကိုအမှန်အကန်သိတာဘယ်သူကလာစောရကတက်နိုင်တော့ဆိုဘယ်သူကမှစောရကမတက်ဘူးမြတ်စွာဘုရားအတ္တိကိုလာပယ်ဖြတ်နိုင်တဲ့ပုဂ္ဂိုလ်တွေလုံးဝမရှိဘူးအားလုံးကစစ်စေးလေ့လာတဲ့ပညာရှိတွေမှန်သမျှရသော်ဘုရားဟောလိုက်တဲ့တဲ့ပြိုင်နဲ့တပြည့်အပြည့်ခံယူသွားကြတယ်အားလုံး သူတို့မသိတဲ့အသည့်တွေကိုမြတ်စွာဘုရားထုတ်ဖော်ပြီးတော့တတိမထမီးတဲ့အသည့်တွေကိုထုတ်ဖော်နိုင်တာဖြစ်တော့ကြောင့်အာလုံးမြတ်စွာဘုရားရဲ့တပည့်တော်ကအဖြစ်ခံယူပြီးတော့လက်ဆုံမိုးရှိခိုးပြီးတော့သွားကြတယ်။ဒါကြောင့်မို့ဖျားဆိုဒီမှာတမ္မာတမ္ဗုဒ္ဓဂုံတော်နဲ့လည်းပြည့်စုံအောင်ဖြစ်တယ်။အဲ့ဒါလို့အရေးချင်းနေရှိမှတမ္မာဘုရားဆိုတာဖြစ်တယ်လို့အာလုံးတရားချစ်ခင်သူတော်စင်ပရိသတ်ပေါ
ကုန်တစ်ခုစီတစ်ခုစီရဲ့အနှစ်သာရကိုသိရှိနားလည်ပြီးတော့တရားတွေတို့ဘွားလာအောင်တတိတွေတို့ဘွားလာအောင်ပညာတွေတို့ဘွားလာအောင်အကျဉ်းချင်းထထဆင်ញင်သုံးသပ်ခြင်းဖြင့်ဘုရားတို့ဒီကမ္မထံကိုကျင့်ကြံကြိုးကိုပွားများအားထုတ်တော်မူနိုင်ကြပါစေကုန်သတည်း မေတ္တာပွားရအောင်တတဝမြားစွာပေးရန်ကွာချမ်းသာကြပါစေတတဝမြားစွာပေးရန်ကွာချမ်းသာကြပါစေမေတ္တာရေချမ်းသုံးငါးဖြံ ရင်းကြံကြပါစေမေတ္တာရေချမ်းသုံးငါးဖြံရင်းကြံကြပါစေမေတ္တာရေချမ်းသုံးငါးဖြံရင်းကြံကြပါစေရင်းကြံကြပါစေသက်ရှိကြမ္မာသက်ရှိကြမ္မာစိတ်ချမ်းသာစိတ်ချမ်းသာလောယသန္တပြေပါစေလောယသန္တပြေပါစေသက်ရှိကြမ္မာသက်ရှိကြမ္မာစိတ်ချမ်းသာ လောယသန္တပြေပါစေလောယသန္တပြေပါစေဖုန်လန္တဒုက္ခပင်ငယ်စာမေတ္တာပုန်နေဣန္ဒုသင်္ကမမနောတရတိတဝေတံဘဝယံဒုဒုက္ခနကမေတ္တာပုန်နေဣန္ဒုသင်္ကမစုပေါင်းဖို့အမေတ္တာတဟူရောင်မြူပဝင်းဝေလမင်းနှင့်ရောင်ခြင်းရှက်ယုံပေါင်းဆောင်ရခြင်းကြောင့် တဝိတံကျင့်မဲ့ဩတော်လုံးစုံများစွာတတ္တဝါတို့ဤမနောတရတိမြင်များဖြူစင်အေကြည်လင်းသည့်ရေစင်ပြည့်တင်းစိန်နှလုံးဤဟူသောရေအိုင်ဤအတွင်၌သုခဘေငါသာစင်တော်ရအမြကျင်သာတာယာပွင့်လန်းချမ်းသာဒုက္ခဤဟူသောကုမုဒ္ဒရာကြာပန်းတို့သည်ဖုံးလန်တဝန္တာရွှေမြူဝမုံလူလျက်ကြည်နုဝဲကြုံဖူးပွင့်ကြကုန်သည်ဖြစ်၍ သူကနကလေအောင်လေးတဲ့ရောရှက်သင်ပြန်ပိတိတိဟုသောယနန်းတို့သည်ပဝါယံတို့ကောင်းစွာမဲ့သွေးကြိုင်လန့်၍နေကြပါစေကုန်သတည်း